ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଗୁଡ୍ ଇଭିନିଂ। ତ ଆଜି ଆମର ଘରେ କାଣା ବନୁଛେ, ଚାଲୁନ୍ ଦେଖମା। କାଏଁ ଯେ ବେଲେ ଥଣ୍ଡା ମାସ, ତ ଥଣ୍ଡା ମାସ ହେଲେ ଆମର ଘରେ ସବୁବେଲେ ଦେଶୀ ଘିରେ କିଛି ନା କିଛି ବନସି। ଆମେ ରାତି ଖାଇବାର ଲାଗି ପ୍ରିଫର କରସୁଁ, ଦିନ ବେଲା ତ ନାଇଁ ହୁଏ। ତ ଆଜି ଆମର ଘରେ ବନୁଛେ ପାଲଙ୍ଗ ପରଟା। ଖାଲି ପାଲଙ୍ଗ ପରଟା ନୁହେସେ, ମେଥି ପରଟା ବନସି, ଆଲୁ ପରଟା ବନସି, ବହୁତ ରକମ ରକମର ସବୁ ଭେଜିଟେବଲର ପରଟା ବନସି। ଆଉ ସେଟା ମୋର ମା ଆଉ ବାପା ମିଶିକରି ବନାସନ୍। ତ ଚାଲୁନ୍, ଆଜି କେନ୍ତା କାଣା ବନୁଛେ ଦେଖମା। ଆମର ଘରେ ଆମେ ସମସ୍ତେ ମିଲିମିଶି କରି କେନ୍ସି ବି କାମ କରସୁଁ। ଆମର ନାରୀ ପୁରୁଷ ଭେଦଭାବ ଆମର ଘରେ ନାଇଁ ଚଲେ। ମୋର ବାପା ସବକନୁ ବହୁତ ବଢିଆ ଟେଷ୍ଟି ଖାନା ବନାସନ୍ ଆମର ଘରେ, ତ ଆଜି ବାପାକେ ଦିଆ ହେଇଛେ ଦାୟିତ୍ୱ। କାଣା ବନଉଛ? ପାଳଙ୍ଗ ପରଟା, ପାଲଙ୍ଗ ପରଟା, ପାଲଙ୍ଗ ପରଟା ଥରେ ଏ ଥଣ୍ଡା ସମୟରେ କରିକି ଖାଆନ୍ତୁ ଆଉ ତାର ମଜା ମଧ୍ୟ ନିଅନ୍ତୁ। କାଣା ଟିପ୍ସ ଆଜି ମୋର ମା ଦଉଛନ୍, ଶୁଣୁନ୍। ଥଣ୍ଡା ମାସ ଆସିଗଲା, ଗରମ ଗରମ ଖାଇବା ଲାଗି ସବକର ମନ। ସେଥିଲାଗି ଘରେ ଘରେ ବନେଇ କରି ଘରେ ଜିନିଷ ଖାଆନ୍ତୁ। ବାହାରେ ଜିନିଷ ଖାଇଲେ ତେଲ ମସଲା, ଦେହ ଖରାପ। ମେଥି ପରଟା, ପାଲଙ୍ଗ ପରଟା, ଆଲୁ ପରଟା ଦେଶୀ ଘିଅରେ ବନାନ୍ତୁ, ଖାଆନ୍ତୁ, ମଜା ନିଅନ୍ତୁ, ନିରୋଗ ରୁହନ୍ତୁ। ଆଜି ଆମର କାଣା ବନବା? ଆଜି ଆମର ବନା ହଉଛି ପାଲଙ୍ଗ ପରଟା। ପାଲଙ୍ଗ ଧରିକି ଆସିଲୁ, ଆସିକି ପାଲଙ୍ଗ ପରଟା ବନାଲୁ, ଗରମ ଗରମ ଖାଇଲୁ। ଆମର ଆଜ୍ଞା ବନଉଛନ୍। ମୁଁ ସୋ ଦେଖୁନ୍, ଗରମା ଗରମ ପାଲଙ୍ଗ ପରାଠା ସାଙ୍ଗେ ସବଜି ରେଡି ଅଛେ। ଆସୁନ୍, ଟେଷ୍ଟ କରି କରି ଦେଖମା କେନ୍ତା ଲାଗୁଛେ। ମତେ ତ ପର୍ସନାଲି ଘିର ଫ୍ଲେଭର ବହୁତ ବଢିଆ ଲାଗ୍ସି। ମୁଇଁ ଯେନ୍ତା ଲାଗୁଛେ ଗରମ ଗରମ, ଫିର ଥଣ୍ଡା ସାଙ୍ଗେ ମୁଇଁ ଲାଗୁଛେ ଆଜି ବହୁତ ସାରା ଖାଇଦେମି। ବହୁତ ବଢିଆ ଲାଗୁଛେ, ଆପଣମାନେ ବି ନିହାତି ଟ୍ରାଏ କରିପାରବେ। ବାହାରର ପିଜା, ମୋମୋଜ, ଚାଉମିନ, ମଞ୍ଚୁରିଆନ ନୁ ଏଟା ଫାର ବେଟର ହେ। ମୁଇଁ ଆଗରୁ ବହୁତ ବାହାରର ଖାନା ଖାଉଥିଲି, ମଇଦା ଖାନା, ତ ଏବେ ଆଉ ସେ ସବୁ ବିଲକୁଲ ବି ମୁଇଁ ନାଇଁ ଖାଇବାର, ପୁରା ସ୍କିପ୍ କରିଦେଇଛେ। ମୁଇଁ ଏନ୍ତା ଖାନା ମାନେ ଖାଉଛେ। ଆଉ ମୋ ବାପା ମା ମିଶିକରି ବନେଇ କରି ଖୁଆବାର, ଆଉ ଗୋଟେ ସେଟା ଗୋଟେ ଫ୍ୟାମିଲି ଟାଇମ୍ ବି ଦେଇ ପାରୁଛନ୍, ଆଉ ତାରପରେ ବହୁତ ମଜା ବି ଲାଗ୍ସି।